सौतुणी को जीवन रु मारिबाकु उद्यम करी फेल हला सौतुणी। भुवनेश्वर उपकंठ गोठ पाटनारे घटिछे एमिति घटना। एम्स हॉस्पिटल निकटरे थिबा श्रावणी अपार्टमेंट रे रहउछंती सुशांत कुमार पात्र ओ तांकर परिवार। गतकाली रातिरे सुशांत को प्रथम पत्नी लोपामुद्रा विश्वाल तांकर द्वितीय पत्नी को पैसा आनिबा बहाना देखाई भुवनेश्वर उपकंठ गोठ पाटना नै आसीथिले। सेठारे थिबा जंगल रे मळा जणकु लोपामुद्रा ओ ऑटो ड्राइवर जीवन रु मारिबाकु उद्यम करथिले बोली अभियोग करिछंती आहत महिला। स्थानीय अंचलर किछि युवक घटनास्थळे पहुंचिबा परे उक्त महिलाकु उद्धार करी पुलिस को हस्तांतर करथिले। सेबडे स्थानीय अंचलर बहुत बड़ बड़ शिक्षानुष्ठान थिबारु सेइ अंचलर गोटे फांडे निर्माण करिबाकु स्थानीय बासिंदा दाबी करि आसुछंती। କାଲି ରାତି 8ଟାରେ ଆମେ ମୋର ଆଉ ମୋର ଗୋଟେ ସାଙ୍ଗଟାର ଆସିଥିଲୁ ଏଟିଏମ୍ରୁ ପଇସା ଉଠାଇବୁ। ଆସିଲା ବେଳକୁ ଦେଖିଲା ବେଳକୁ ସେ ଅଟୋରେ ଲଗେଇକି ସେ ସ୍ତ୍ରୀ ଲୋକଟାକୁ ମାରୁଥିଲେ। ତା ସୌତୁଣୀ ସିଏ ଆଉ ଦୁଇ ଜଣ ଲୋକ ତା ସହିତ ଥିଲେ। ଯେତେବେଳେ ସେ ସ୍ତ୍ରୀ ଲୋକଟା ଚିତ୍କାର ଗଲା ଆମେ ତା ପାଖକୁ ଗଲୁ, ଆମକୁ ମାରିବାକୁ ଧମକେଇଲେ, ଆଉ ସେ ଜଣଙ୍କ ପାଖରେ ବନ୍ଧୁକ ରଖିଥିଲେ। ଆମକୁ ଗୋଡ଼େଇଲେ, ସେଠୁ ଆମେ ଧରାଧରି କରି ସେ ସ୍ତ୍ରୀ ଲୋକଟାକୁ ବଞ୍ଚେଇଦେଲୁ। ସେମାନେ ଖସିକି ପଳେଇଲେ। ତା'ପରେ ଆମେ 100କୁ ଫୋନ୍ 100କୁ ଫୋନ୍ କରିଥିଲୁ। 100 ସେଠୁ ଚନ୍ଦକା ଥାନା ପିସିଆର୍କୁ ପଠାଇଥିଲା। ପିସିଆର୍ କବଳରେ ତାକୁ ଉଦ୍ଧାର କଲୁ। ସେ ସ୍ତ୍ରୀ ଲୋକଟାକୁ ଚନ୍ଦକା ଥାନାକୁ ପଠାଇଥିଲୁ। ଆଉ ଏପଟ ଏରିଆ ଶୂନଶାନ ହୋଇଯାଇଥିବାରୁ ଏପଟେ ପୁରା ଘୋର ଅପରାଧ ଚାଲିଛି। କିଛି ଦିନ ତଳେ କଟାମୁଣ୍ଡ ବି ଏପଟ ଏରିଆରେ ଗୋଟେ ମିଳିଥିଲା। ଆମେ ପ୍ରଶାସନକୁ ଅନୁରୋଧ କରୁଛୁ ଆମ ଏପଟେ ତ୍ରିପଲ୍ ନିକଟରେ ଗୋଟେ ଫାଣ୍ଡି କରାଯାଉ।